ကျွန်တော်ကလာပါခင်ဗျာကြောထမ်းဘလော့ကနေပြန်လဲကြိုဆိုလိုက်ပါတယ်ဒီနေ့ကတော့ကျွန်တော်ဒိုလေးတွေကိုလည်းကြေကြာဖို့ဖိတ်ဖို့ပါတယ်ကဲတငယ်ရှင်များအားလုံးမင်္ဂလာပါကဲဒီနေ့ကတော့ပထမဆုံးအနေနဲ့ကျွန်တော်ဒီဟာတိုင်းမမရဲ့ဒီတစ်ချက်ကတော့ဒိုလေးနာမည်ကြီးနာဘောတော့လိုက်ပါမှာ ဆရာမကားတူကြီးစောထန်လို့လိုက်ကြည့်တာတူသေးတာပေါ့လူနာသေးတော့မလို့တဲ့ဟုတ်နော်ခါခါကြည့်မယ်အာတူကြီးစားထန်လို့သူကတော့နောက်ကနေမျက်နှာမတွေ့လျောက်လဲသေးသေးပြေးလဲနောက်ကလူနာလဲနောက်ကလူနာလဲနောက်ကကျိုးကျန်လဲလဲ ဆန်ရုပ်ပြန်သွားတယ်ငါကတော့ဘာလုံးပြေးတယ်နေချိုးထိုးထားတာပဲလေအဲဒီမေးတဲ့လာလာတဲ့မနက်တယောက်ကခုပြေးတယ်မကြည့်ပါဘူးငါဘယ်လိုပြေးတာလဲဘောကဲဒီနေ့ကတော့ကျွန်တော်မင်းကလေးတွေချဲလုံးခက်လို့ဘလောက်ကျွမ်းရလဲဆိုတော့ဖက်ကင်ရိုက်လောက်အောင်လို့ဆိုလိုက်ကြည့်ပါအာသေးပဲရမယ်နော် โดดเดี่ยวเนาะไอ้มาจิอถองหน้าใหญ่เนี่ยฮะจิอ่ะเออมาถองหน้าใหญ่เนี่ยฮะเออจิเอาเนื้อหมูเนาะเนื้อโดดเดี่ยวเนาะจรโรดอะล่ะอ่าดาไม่เกลือเว้ยเนาะดิบ่าอโพยอ่ะถองดิบ่าถองเล็กกว่าใหญ่เล็กกว่าน่ะมาจิเอาเออเออจิ เออเราโดดด่าเราเปลี่ยนถั่วออกไปจะลงอ่ะเนาะจะลงเปลี่ยนถั่วออกไปเว้ยเหรอเนาะโดดเดี่ยวสเปนน้ำยาอ๋อเลยอู้ว่ะครับเออเออเออชาขวาเออ ป่ะเตไปอ่ะเนาะตะคายได้ใส่ล่ะบ่าวเจียวเจียวเออถองหน้าไอ้ใหญ่เนี่ยอ่ะเนาะเออมาตะลงไม่เอาวัวโทเลยดิก็ถองไปแล้วย้ายจ้ะเตไปอ่ะเจียวเออเจียวเออเออเดี๋ยวเนาะอกูนากูนากวดเลยอ่ะเป็ดคงเลยเนี่ยปอกว่าอ่ะเนาะ ปุ๊บเนี่ยมาเดี๋ยวมาสรุปสิกันตองกันไม่ได้อ่าปกคงเล่นน่ะก็เลยชะวาแล้วเนาะมาตาเลยตาเลยอ่าอ่าเออตัวเต็มหมดเนาะอ่าปกคงเนี่ยตาเลยพกกันเนี่ยลืมไม่ชะวาเออเออเออเจียนรู้แล้วไม่ว่าแล้ว เออเจ๋งโอ้โหอายาเสียไอ้กว่าอืมเออโอ้เร็วเนาะโดดสะเก็ดหาลงได้ไว้จะลงออกไม่อยู่โอ้เออจิซุดันมาเลยนาตบบ่าเนาะอะเป้ามาถ่ายเนี่ยดาพ้องจี้เนี่ยดานี่มาคุยเลียนี่พี่ ตัวตั้วซุ่ยดาบ่อ่าตั้วซุ่ยดาเนาะอืมบ่าเปิ้ลโลแลมาเจียวมาเนาะมาเนาะตุถ่ายเนี่ยติ๊ดๆอยู่ปลุกจ๋าดาบ่าอ่าคุยกันเนี่ยตั้วซุ่ยเลยมาตั้วซุ่ยเลยดิมาถ่ายเนี่ยบ่ดิกูลาบ่อ่าดูก็บ่าเปิ้ลชันก็บ่าเปิ้ลโลเลยบ่มาเจียวตึกกันอยู่ปลุกจ๋าล่ะเนาะอืมอ่า
ာဒေးဆန်လေးတွေအားလည်းကြိုသိတာဗောအာသူရာမကိသူရာမဆွေးလိုက်ဘူးဆိုရင်ပွက်တိပဲအဲ့မှာတိုက်ကြိုက်တယ်တယ်နော်နောက်တစ်ပုတ်ပါနော်မလာနဲ့ငါလေးလောက်တတ်တယ်တဲ့မကြည့်အောင်ဟာမကြည့်ဟာတမ်းသေးတယ်ရှင်တော့ဒါအားသားနေနဲ့တော့တရှိတုံးကအစက်တွေနဲ့ထည့်ပြီးတော့လေဟုတ်တယ်လေစက်တွေနဲ့ထည့်ပြီးပုတ်ထားတာအဲစင်းနဲ့ပုတ်တာမဟုတ်ဘူးဆိုတာလို့သူကပြောတာတော့ဒါပဲပုတ်တာမဟုတ်လက်နဲ့လေဒီအီဒီလေးနဲ့စက်နဲ့ဒီဝါအိမ်ဘုတ်တော့လက်ဘုတ်တော့စက်ဘုတ်ဟုတ်အစက်တင်နဲ့ထည့်ပြော်လေးမိကိပြန်ပြားရေလို့ပူလာတာမဟုတ်လက်နဲ့လေမိအေးအေးလေးနဲ့ပူတာဟာအိမ်ဘုံတော့လက်ဘုံတော့စက်ဘုံမဟုတ်ဘူးစက်တင်နဲ့ထည့်ပြော်လေးမိကိပြန်ပြားရေလို့ပူလာတာမဟုတ်လက်ဟုတ်တယ်လက်တွေနဲ့ဖွဲ့လက်နဲ့အိုးနဲ့နေပြီးထိပြီးပုတ်ထားတာမိအေးအေးလေးနဲ့ပူတာအဲပုတ်ထားတာမောနတ်ကျန်လာတာ။အာ၊ဝါစမောနတ်ကျန်လာတာ။ဆီယာစီနတ်စီပြေပါ။လက်ဖို့ကြည့်လက်ပြေပါ။ရောက်တော့တယ်ပါ။မောကောဆွေအာမာခအူမောတော့ချီချီ။ဝါစဝါဒာမောသူကရှင်ကိုညညညဟာကိုတန်းအပ်တယ်။ဒေါနီယာသူခဲတဲ့ကျက်တိယုတ်ပြာဆာစီ။စီဒီမာတော့တရားနှစ်ယောက်နော်။စီဒီမာတော့တရားနှစ်ယောက်နော်။ဒီအောင်နေရာစူတောင်းဖူးတယ်ဗောအာဝါစီချင်းဝေးတပြေတော်ချာပါရလမ်းဆိုရအောင်သူတို့ကြာပါလိမ့်မယ်တမောင်ဒီယာချင်းချင်းကြာလဲတာတီလုံးကြာတာပြောတာเนาะသူကတီလုံးဆွေးဖို့မရသူမတီလုံးလာတယ်တမောင်ဒီယာချင်းချင်းဝေးတာဒီရောက်တယ်ဒီကိုချဲတော်လာဝါစုမောရဲ့မောင်ရင်ရဲ့တလွားတဲ့ရပညာတဲ့စီပြလာပါမကြနာလဲဆက်ပြီးခေါ်သူကြီးရဲ့မောတဲ့တဲ့တို့လွားမောတဲ့တဲ့ကိုပါနေပါဦးနေတာခေါ်လဲတာဒီနေ့ဘာစမောနဲ့ကြဟုတ်ပါတယ်ကျေးဇူးတင်ပါတယ်ခင်ဗျာနောက်တဲ့ဟာတာဗီဒီယိုလေးတွေမှာပြန်တွေ့ကြမယ်နော်အားလုံးမင်္ဂလာပါအားလုံးကျေးဇူးတင်ပါတယ်နောက်ထပ်ဗီဒီယိုတွေမှာပြန်ကြည့်ကြမယ်နော်ဒီဗီဒီယိုပိုင်းလေးကိုအစားဆုံးကြည့်ပေးတဲ့အတွက်အထူးကျေးဇူးတင်ပါတယ်ခင်ဗျာနောက်ထပ်ဗီဒီယိုတွေမှာပြန်တွေ့ကြမယ်နော်ဘိုင်ဘိုင်